3 10 1 1 30 ଇଂରାଜୀରେ 31 3 10 2 32 ଇଂରାଜୀରେ 32 3 10 3 33 ଇଂରାଜୀରେ 33 3 10 4 34 ଇଂରାଜୀରେ 34 3 10 5 35 ଇଂରାଜୀରେ 35 3 10 6 36 ଇଂରାଜୀରେ 36 3 10 7 37 ଇଂରାଜୀରେ 37 3 10 8 38 ଇଂରାଜୀରେ 38 3 10 9 39 ଇଂରାଜୀରେ 39 4 0 40 ଇଂରାଜୀରେ 40 ସାଙ୍ଗମାନେ ଆଜି ଏତିକି ପଢ଼ିବା, କାଲିକି ଆଉ ସଂଖ୍ୟା ଶିଖିବା।